ອົາລະ ມື້ນີ້ອອກມາເບິ່ງພໍ່ອອກເຮັດວຽກກຽມບຸນປີໃໝ່ ເລີ່ມແຕ່ສວນດອກໄມ້. ພໍ່ອອກຫວານເຮັດສວນດອກໄມ້ ຈັດສວນດອກໄມ້. ນີ້ຕັດອອກ ແຊມໆອອກເນາະ. ແຊມໃບມັນກໍ ໃບມັນຫຼາຍ ມັນບໍ່ມີດອກ. ແມ່ນບໍ່? ຕັດແຕ່ໃບມັນອອກແລ້ວມັນກໍມີໃບຂຶ້ນມາ. ຕັດໃບມັນອອກ. ກິ່ງ ອັນນີ້ກິ່ງມັນຫຼາຍໂພດນະ ພໍ່ອອກຫວານ. ມື້ໜ້າຂ້ອຍເອົາອອກ. ມັນຫຼາຍໂພດ ວ່າຊິວ່າຕັດກິ່ງມັນອອກໄດ້ ໃຫ້ມັນເຫຼືອໜ້ອຍລົງ. ໂດຍ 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 ໂດຍ. ກິ່ງມັນຫຼາຍໂພດ ມັນເປັນກິ່ງນ້ອຍນະ. ໂອ້ ອັນນີ້ມັນບາງ ດຽວເອົາອອກ ເຫຼືອໜ້ອຍ. ມັນຮ້ອນຫຼາຍ ຮ້ອນຄັບອາຈານ. ໂອ້ ໂອ້ ເບິ່ງເຮັດຫົວ ເຮັດປະຕູໂຂງ. ຈະເລີນພອນເດີ ພໍ່ອອກແມ່ອອກ ຜູ້ໃດຊິຮ່ວມທຳບຸນກໍໄດ້ ຮ່ວມບຸນເຮັດປະຕູໂຂງ ແຕ່ວ່າຫຼັກໆກໍພໍ່ອອກຫຼຽງ ແມ່ອອກຫຼຽງເປັນເຈົ້າພາບ ແລ້ວກະມາເຮັດກໍ່ສ້າງພ້ອມ ເຮັດຄົນລະດ້ານ. ທາງພີ້ເປັນພໍ່ອອກໃໝ່ ເປັນປະທານເຮັດ ທາງພີ້ເປັນພໍ່ຫຼຽງ ພໍ່ອອກຫຼຽງ. ໂອ້ ໂອເຄ ພາໄປເບິ່ງເສົາທີ່ຈະເອົາໃສ່ເນາະ ເອົາໃສ່ເສົາ. ຄືນນີ້ເຮັດປະຕູໂຂງ ປະຕູໂຂງໃສ່ເສົາ. ນີ້ຂຶ້ນເສົາລະ. ນີ້ຄືເສົາ ເສົາ ແລ້ວກໍຊິໃສ່ປ້າຍເທິງຫຼັງຄາ ສອງເສົາ. ເບິ່ງ ອັນນີ້ເປັນທາງດ້ານໜ້າ. ໄອ້ໂຕທີ່ກຳລັງຕັດ ເພິ່ນຊິໃສ່ໂຕນີ້ ຊິໃສ່ໂຕນີ້ ເອົາໂຕນີ້ໄປຊຸກໃສ່ເສົາ ຕັ້ງເສົາຂຶ້ນ ໂຕນີ້ຊຸກໃສ່. ນັ້ນກະຈະເລີນພອນເດີ ເຮົາເປັນໂຍມທ່ານໃດຈະຮ່ວມບຸນເຮັດປະຕູໂຂງນະ ບຸນປີໃໝ່ ກະຈະເລີນພອນ.